โอนี่ซะเล่ตะเกมมีขันยายกูว่าเว้ยอสอขันยายตรุเนี่ยสรอกนะไม่รู้แล้วบ่มินิไบมา short term memory ก็ยังผัดกันเลยอ๋ออะโลอะโลฤทธิ์อ่ะอะโลยงจัดละก็ไม่จัดเดี๋ยวมึงทําไว้นี่เนี่ยกูคิดดีกูก็ดีหอบไอ้หนูမျိုး memory อ่ะกว่ายังแม่ยาเมียนเลยส่วนเรามาดีเทลบ่รู้แม่นไหนมะเลยเนาะขนาดนี้ตวินဆိုလို့ရှင်လေအလုံးဆုံးမှတ်နိုင်ရင်10จ้างบ่ติอ่ะมะล่ะအဲ့တော့တို့อ่ะအစာဆုံးရနေပြီးတော့ကိုရီယိုမစားမကြက်ခဲ့ဘူးဆိုပြီးကိုရီယာပျော်နေဟင်လူလူရိုက်ခံမယ်လို့ပြောနေတဲ့အချိန်မှာတို့တွေကじゃရပါအဲ့ဟာကြီးကျွန်တော်လောကမကြိုက်ဘူးမပြောနေကြတယ်ကွန်မဏီကိုသူရေမချုံးဘူးတဲ့နားမမကတ်နေတဲ့ရှူရှူရှူ No No ရှူအာတေးပါပြီလို့အတင်းကိုမားတို့ရေတော့မှမားတင်းနေရှူခိုင်းနေတာကောင်းလိုက်တာตาလေးရှန်နေတဲ့မဟုတ်လို့ကြိုက်တော့ရှူတော့ကြိုက်ကြည့်ပါတစ်ဖက်ရှင်မချွဲကြောင်းလေလူတိတော့ရှက်လိုက်တာငါတိတိရောတော့ပြောပြီးมันแผ่นเนี่ยเอาซ้องบาตาผีย่ามาแหละหล่าก้องไล่ตาไฟติ้งโหดีไปได้ไอ้จ๋าไอ้ฉินเนี่ยไอ้ไอ้ตัวตังเงินจีนเนี่ยตะตะกูชิดาแหละมาเปียวก่ออ๋อมูดีดิไปตองมูดีตองนี่ไอ้เจ้าก็บาได้ตูนี่บิแล้วไม่ตูมูดีไปตองมูดีไปได้ตินอืมครู่แล้วกัวกูเรามูดีอ่องนี่ลูกไอ้เอ็งมาท่าอ่ะฉันเนี่ยหล่านี่มาอืมถ้าบ่ให้ฉันไม่ติดอ่ะบ่ตูกုံติดแหကျွန်တော်ဒီဆုံးပါစင်ရောက်လာပါစင်ရောက်တယ်ရောက်တယ်ဟိုပါဗါလဲဟိုကနေပို့ထားရွာတို့တို့တို့အခုကျွန်တော်မပြောဟင်အခုကျွန်တော်မပြောအမုံးလေခုနမှရောက်တာလေခုနမှရောက်တာငိုကျင်လာပြီရဲ့အေးတက်တာအေးတည်တာခေါ်လိုက်ပါခင်ဗျာချွေလာပြီရှင်းတယ်လားမစားပါတော့ပါเดี๋ยวเดี๋ยวตามเนี่ยคือดูตามมาแล้วตามเนี่ยตบมาแล้วตามเนี่ยช่วยจับไปแล้วโอ้บ่ผิดนะโอ้บ่เจ้าตายงเลยแชร์เนี่ยตู้แมเนเจอร์เนี่ยเอาป้องมีเป็ดซีนี่ล่ะอืมชุดตองเลยนี่แหละไม่พอเป็ดซีอ่ะเนาะตูแล้วไม่พอต๊อกๆแชร์เนี่ยตู้ช่างโหทิ้งจ๋าบ่าวตูว่าเนี่ยเอาป้องมีย่อลุกฉิ่นหายลงนี่ล่ะတင်အောင်ရွတ်တော့မနီးကိုလည်းသူတို့အမှတ်မရဘူးမနီးကပလင့်နေတယ်တော့ကိုမနီးကပလင့်နေတာဆက်ကပ်ရမယ့်အခါတူနေလို့ဘုံမနေတော့တစ်ခါကြိုက်ဘူးကနာတယ်ဖျားသွားတယ်ကျန်လေးပြောသလိုပဲမိပါရယ်စိတ်မှန်တာမဟုတ်ဘူးလေဖျက်ချရင်ဖျက်ချရတယ်ဒီပမ်းမီတို့သုံးလပိုင်းထဲမှာစန်းတေးကြီးလှုပ်လိုက်ရင်တော့အားချင်နေပြီလေပြန်တော့လေရတယ်တို့လို့များတော့တယ်လေ။နားကြပါလား။အင်း။ဒီရလို့ပြ။ဘာလို့ဆိုအရန်ပြင်မယ်လေ။ Grab ခေါ်ပြီးခေါ်လာအောင်လေ။ Grab ခေါ်လာအောင်လေ။ Grab ခေါ်ပြီးမှဆင်းလေ။ဟင်လေ။ဟုတ်လေ။လမ်းမှာနေ။မမလေ။လမ်းကိုပဲဝေချောင်းပါ။ဟောရန်ကင်း။ဟုတ် Grab ကိုဒီဘောခေါ်လိုက်ရင်ဒီဘောလာရင်လေ။လမ်းရှောက်ရှိပြီလေ။ဟောဟုတ်ပြီဟုတ်ပြီ။ဘိုင်ဘိုင်။ဘိုင်ဆိုမုန်းနေရတယ်သူများကိုပြန်ပါစေ။တင်းပြောမှာစေလို့လေ။လိုက်ပူရမလား။အင်းဒီရောက်လိုက်ပုံမယ်လေ။ไม่ชิวเลยล่ะไม่รู้ว่าไม่เฉยอ๋อฟ้องขอท่าไล่มั้ยเนาะจนเนาะไอ้ที่ไอ้ย้อมมาชะแต่มิวดาจ้ะมิวทามาเลยอีบ่ไม่เผ็ดได้อยู่บารู้ว่าตูพ้องหน้ามาไม่ชิวอะแล้วย่าเลยตะโฮ้ตะโฮ้เว้ยมาบ๊ายบายบ๊ายบายตะตาจะมาเปียวพี่อะไรเฉยมาตะตาจะมาเลยจนเราดีนี่ด่าจนเราก็รอคุมาขอด่าบ่เนาะตูเนี่ยว่า fan club กับ admin team เนี่ย trust เนี่ย to collaborate meeting ป่ะเนาะ meeting นี่ติ๊ดแฟ meeting นี้เลิกจ้ะ official fan ตะเถงก้าวนี่ตะเถงก้าวนี่อ้ายพี่รู้จ้าถ่ายเลยเราก็ไม่ตีอ่ะเราก็ไม่ตีป่ะเนาะเราก็เลยเราแฟนนี่แหละอยู่ๆเว้ยหน้านี้มาไปโจตีอ่ะบาสงก้าวมาไปไม่ตีอยู่ตรุเนี่ย trust ก็เนียนๆมั้ยเนาะเออตัวตะเถงก้าวนี่เนี่ยไมซ่าดิลามั้ยรู้ก็จ้าอ่ะป่ะเนาะเอาไปครับအဲ့တော့ကျွန်တော်တို့ဒီအားလုံးကစိတ်လှုပ်ရှားသွားနေပြီအဆုံးကြည့်အောင်ပါဖြစ်ပါတယ်ခင်ဗျာပါပါခင်ဗျာဆိုလို့ရှိရင်တော့မင်းကြီးရဲ့ရှန်ရာဆိုရင်ဒီလိုချင်းရည်ပြောနေပြီမဲ့လဲမန်းကြီးကဖတ်တဲ့တောင်ပေါ်အမန်းမှာစဲနေကြပါခင်ဗျာဟုတ်ပါတယ်ခင်ဗျာအဲ့ဒီအချိန်မှာဆိုရင်လည်းတိတိရဲ့ချင်းနယ်ကိုဆက်မဖတ်တဲ့အတွက်ကြောင့်မလို့လဲထက်စဲနေပါခင်ဗျာညာအဲ့မင်းကြီးရန်ခဲထားရင်တော့ရှန်လေးပြောအဲ့လိုပဲလို့ဖြစ်နေဘာလို့လဲပြောဘာလို့လဲပြော
ီမှာအလုပ်တွေစူးစမ်းနေရတယ်စိတ်ချထားလို့မရဘူးလားတယောက်ကစူးစမ်းနေတယောက်ကကဲဦးပဲရှိရအဲ့စိတ်ချထားလို့မရဘူးလားပြောရရရရဘာလို့ကဲရလဲမအကုန်လုံးအတိကောင်အကုန်လုံးတိုင်နေကြတာဘာလို့တင်လဲသူ့ကိုပြစ်ပေးလိုက်မယ်နော်အားမလုပ်နဲ့အသားထိခွင့်လည်းမရှိတော့ဘူးသူကလည်းအဲ့လိုမျိုးအဲ့လိုမျိုးကျွန်တော်ပါပါသွားတာ။အော်။စမို့ကျွန်တော်ဒီလိုပဲရှိသေးတယ်။ तू ကဒီဘက်ရောက်လာ။အဲ။အဲ့လိုနော်။အဲ့လိုမျိုးကျွန်တော်အားဖဲ့စရာမလို့ तू ပါလာ။အင်း။အင်းလေဒီတည်တည်လေးကိုနော်။မင်းညာခေဆက်ရှင်မ။ဘာဖြစ်နေကြတာလဲ။ပြဿနာဖြစ်စီနေတာလား။ဘာဖြစ်နေတာလဲ။ဘာဖြစ်နေတာ။ပြဿနာမဖြစ်ဘူး။ပြဿနာရှာပေးရမလား။ပြဿနာမဖြစ်ဘူး။ဖေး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 เยซาวะล่ะงอหนีเช็ดกวยไล่ด่าล่ะเพยเพยเพยแหละซอรี่ว่ะจนดีไม่กลางกลางเข้าถลันเนาะดูลูกครับคุณเนี่ยมันต่ายไงตะมี้ต่ายมาเว้ยมาดูซ้อไล่ด่าช้องซูด่าลุ่มเลยคุมยะอ้าวันเกียวเป็ดตัวอีอ๋อมีบาไลฟ์อ่ะอ๋อมีบาอะกองมีบาอะกองอ่ะเลยเนาะแองเกจก็ไม่แน่อูเว้ยจนเราวันนี้อ่ะโพสต์เกยแหละชิ้นจะบ่าวคลีด้วยอะเดอะมาชิ้นเสียจังไม่สิเราชิ้นอ๋อมาชิ้นเสียจังไม่สิอูตีปุล่ะไอ้ติไกลเนี่ยเหรอไอ้ติไกลเนาะเข้ามาเนาะเข้ามาเนาะครับเข้ามาสู้แล้วดิไอ้อะไรอ่ะคือผิดตัวเลยสู้แล้วอย่าบีบดุมาอดินเมไม่ดีกูอย่าบีเนาะอย่าบีကျမအတင်းမေးနေငါတို့တွေချစ်တစ်ကုန်မရှာတော့ဘူးငါတို့တက်လို့လူကြိုကြီးတွေလောက်သားကြလူကြိုကြီးကနေပဲတက်တယ်လို့ပြောခုမှခုမှတောင်းမှပါလေတွေ့လားတွေ့လားအာမတ်တနာမတ်သူ့မှာကြည့်တာအဲ့ဒါကျွန်တော်တို့လည်းကြည့်အောင်ဒီတော့ไปได้เลยตื่นล่ะเฮ้ยโหลโลชิงชั่วแม่ดูบ้ามาชื่อนี่มาชื่อบ้าโหลโลชิงชั่วแม่ดูบ้ามาชื่อไลฟ์ไลฟ์เนาะเตเลยไลฟ์เนาะเตเลยอะมันก็เนี่ยเตเลยเนี่ยชื่อหลานเนี่ยโตซ่าดูบ้าเลยตังค์เงินไลฟ์จี้เลยไลฟ์จี้ไลฟ์จี้จ่ายอ่ะยังกิ้วไซด์เนี่ยโหลပြောတာอ่ะเลยซวยจูรองเป็ดတယ်ရှင်လေးကြီးတိုက်နေสู้ไปอ่ะซวยจูมาเป็ดတယ်ဟုတ်တယ်ဘသူอ่ะซวยไล่လို့ซวยจูอ่ะเป็ดတာလေပြောอ่ะอะไรยันหนองวะอยู่တော့တကယ်ကဘာမှလည်းမသိအောင်အိမ်ပြားလည်းနောက်ကြတယ်ပြီးတော့ဆွဲချိုးပြတ်တဲ့ဒီကဲရလာပါအောင်တော့ရန်หลုံတော့တယ်ဒီနေ့တွေ့မယ်ဒီနေ့ဒီနေရာကြီးကမူးမကောင်းဘူးเนาะတကယ်ချုံမင်းတော့ချုံမင်းတော့ကလက်စားချေချင်းနေလာမယ်လေနော်ချုံမင်းတော့လက်စားချေချင်းနေလာမယ်မပြောင်းနေမပြောင်းနေရဟိုတယ်ခန်းနဲ့ဆိုရဟာဒီ live ကတော့ yes sir ဒီ live ကတော့အရှုပ်လေးမူမကောင်းဆိုလို့ဘာဖြစ်လိုက်တာဟိုတယ်ခိုင်းပြန်ပါဆိုရယ်ဗျာရှူတင်ရှူတင်ရှူတင်တခါရေးတရားတတ်သွားတခါရေးဘယူတရားတတ်သွားရှူတင်လို့မင်းမင်းခေါ်ရဲကိစ္စရှင်းပြကြပါမိဘဘာလျှောက်ပြောနေရလဲအဲမိဘတူတူရေးရကျွန်တော်မခေါ်ဘူးနော်ဘာလျှောက်ရေးနေရမခေါ်နော်ခေါ်လာပြောရမနေ့ကရေးတဲ့ဥစ္စာတွေအဲ့ဒါတွေကလည်းအာရှန်တို့ရေးတာမဟုတ်ဟုတ်တယ်ကျွန်တော်တို့အကောင့်လေးတယောက်တော့သူကကင်နေရဟုတ်လားဟုတ်တယ်ဟောတယောက်တော့သူရေးသွားနော်ကျွန်တော်အကောင့်လေးအဲ့လိုပဲတော့သူရေးသွားပြီးတော့ခင်ခန့်လာပါကွာဘူးရေတင်ဝမ်းမန်းဟိုမသိတာပါကွာကောင်လေးရောက်ကိုအတမင်ခန့်တာအဲ့လိုသူရေးနေတော့သူရေးတော့သူတင်အဲ့တော့သူရှယ်အဲ့လိုမျိုးအဲ့လိုမျိုးပါနော်နော်ไอ้กองเนี่ยเอ็งยอมมาปิดไปเอามั้ยบ้าดิตีนเนี่ยแหละตัวเว้ยตัวเลยอ่ะโจบีเนาะมาเว้ยอ๋อเอ้ยเอ้ยดิย่อตะเกล่ะเอ้ยตะเมียเอ้ยมาบ่ตะเมียอีบาเด้เปียวตะเมียอีมะเนี่ยปูกาเด้ช่างยีเด้ซอเตชาเด้เบยอ่ะเน่ no ကျမတော့အော်ကျွန်တော် post ကရောကိုကိုတင်တာလေ तू อ่ะတင်တာ
်